እፎ መጦከ ዘባነከ ለጥብጣቤ መቅሠፍት በጻሕቅ። ገጽከኒ ተወክፈ ኀፍረተ ምራቅ ዘአእሩግ ወዘደቂቅ። ስብሐት ለከ። አዕርግ ለነ እግዚኦ በጊዜ 3 ሰዓት ዘአቅረብነ ለከ መሥዋዕተ ስብሐት ሕገ ሠርዑ ሐዋርያት። ስብሐት ለከ። ኀበ ሐዋርያት ኀብሩ በጽርሐ ጽዮን እንግልጋ ዘፈኖከ ሎሙ እንበለ ንትጋ ፈኑ ለነ እንበለ ንትጋ ያዕድገነ ምግባረ ዘሥጋ። ስብሐት ለክሙ ሥሉስ ቅዱስ ጠበብተ ሰብዐቱ ዕለት አዳምሃ በሣልስት ሰዓት ዘፈጠርክሙ እንበለ ሞት። ስብሐት ለክሙ። ድኅረ ተፈጥሮቱ ለሰብእ በኍልቈ ዕለታት 40 እለ ታነድዩ ወታብዕሉ ሰብአ መጽሐፍ ከመ አይድዓ። ስብሐት ለክሙ። ሐዋርያተ ጽርሕ ሥላሴ በጊዜ ሰዓት 3 በ70 ልሳን ወክልኤቱ ሥላሴክሙ ዘትከሥቱ። ስብሐት ለክሙ። ለጸላኤ ብርሃን ሰብእ ከመ ዘእኩይ ምግባሩ እለ ትሬእዩ ወተአምሩ ሥላሴ ዘትሜህሩ። ስብሐት ለክሙ። ድኅረ ስብኮ ላህም አቀመ በደብረ ኮሬብ መካን ካህን አሮን ወምእመን ዘመሐርክምዎ ለአሮን ካህን መሐሩኒ ሥላሴ ኄራን።